3, Radio Veritas Asia လၢၼ်ႇခွေလူႇစမွဲစတၢ ပပျိုင်ၶျူႉအစရႃႇလၢၼ်ႇ 16 ထီႇၶူႈဒီးနီၣ်လီၤ. ပပျိုင်ၶျူႉအ 16 ထီႇၶူႈဒီးနီၣ် လၢ website ဖၢ, Facebook ဖၢ, YouTube ဖၢ, Instagram မၢဒဲး, Twitter ဖၢ ပခိၣ်နၢ်ထၢၼ်ႇန့ၢ်ဝဲယိာ်နီၣ်လီၤ. ပၢ်လၢ အၢႆႈဒိၣ်ခိၣ်နၢ်ထၢၼ်ႇလၢ website ဖၢလၢဖးအဂၤ account နီၣ် မၢဝဲဒၣ် pwokaren.rvasia.org နီၣ်လီၤ. ပၢ်လၢ အၢႆႈဒိၣ်ယိၣ်စဲးခိၣ်နၢ်ထၢၼ်ႇမးလၢ Facebook ဖၢ, YouTube ဖၢ, Instagram မၢဒဲး, Twitter ဖၢလၢဖးသံအဂၤ account နီၣ် မၢဝဲဒၣ် RVA ပူကရ့ၣ်နီၣ်လီၤ. အၢႆႈကွံဘၣ်ထီဘိမုၢ်ခွါထီၣ်အလိာ်သံဧၢ, အထီၣ်ဘိယီၤ မွဲပကနၣ်ဂၢၢ်ဘၣ် မုၢ်ကနံၤယီၤအဂၤ စသၣ်ထိၣ်အပရၢ လံာ်ဆ့ဃံနီၣ်လီၤ. စလူကာ အဆၢဒိၣ် 4 အဆၢဖိ 16 ထီၣ်စိလၢ 30. အဝဲဒၣ်ထဲထဲဝဲလၢနၤစရဲၣ် လၢအဒိၣ်ထၢၣ်ဝဲလၢအဖၢၣ်တၢ်, ဘိအထုးရူၢ်ဒၣ်ဝဲအသိးနီၣ် ဘၣ်မၢသံအနံၤတၢ်, လ့နုာ်ဝဲလၢသရိာ်ဖၢနီၣ်, ဂဲၤထၢၣ်ဝဲဘိသိးအမိၢ်ဖီၣ်ဘၣ်လံလီၤ. စဖံးလၢအဝဲလၢမီၢ်စအၢစ့ယၤအလံလီၤ. ပျၢ်လၢလံနီၣ်တၢ်, ဒၣ်န့ၢ်ဝဲလၢထီၣ်စကွဲးဝဲ ယွၤအသးအီၤလၢယလီလီၤ. အဂဲၤဘိယီၤ ဂုာ်ယိာ်ယၤ ဘိသိးယမိၢ်လီလၢလၢ်လၢစသၣ်ထိၣ်အပရၢ လၢပဆၣ်ပူၤယၤပူၤလီၤ. အမၢလၢယၤ ဘိသိးယမိၢ်မၤဘျးထဲ ပၢ်အသၢခါအသးလၢ ဘိသိးယမိၢ်ကိးထၢၣ်စဖီဖျ့ လၢပဘၣ်စၢမၢဃီဝဲအဂၤ, ဒဲဒုးဒၣ်ထၢၣ်ထဲ ပၢ်လၢအမ့ၢ်ဘျီ ဘိသိးယမိၢ်မၤဖီခွဲ ပဘၣ်စမၤအၢမၤနးဝဲ, ဘိသိးယမိၢ်မၤဂၢၢ်ထၢၣ်သးလၢန့ၣ်လၢအဘၣ်ယွၤအသးနီၣ်လီၤ. အဝဲဒၣ်ထုးထၢၣ်ထဲလံတၢ်, ဖံးလၢထဲဝဲ လၢစၢၤအခ့အၡါလဂၤနီၣ် ဆၢနၢထဲဝဲလီၤ. ပအိၣ်လၢသရိာ်ဖၢကိးဂၤဒဲးလၢဖးနီၣ်, ယိာ်အမဲာ်ထံထံဆးဆးလီၤ. အဝဲဒၣ် ချဲထၢၣ်သၣ်စၢၤလၢအဝဲသ့ၣ် စ့ဝဲ, စကွဲးသးယီၤ လၢထၢၣ်ဃ့ထၢၣ်လၢနသ့ၣ်အနၢ်ဖၢလၢမုၢ်ဆါလနံၤယီၤလီၤ. ပၢ်အထီလိာ်ထိးသးလၢအဝဲဒၣ်အဂၤတၢ် လၢစချဲအဂ့ၤလၢအဂဲၤထၢၣ်လၢအနိၣ်ဖၢၣ်အကၠီနီၣ်, ထီမံၤထီမၤဝဲဒၣ်လီၤ. ပလၢဖးနီၣ်စ့ဝဲ အဝဲဒၣ်ယီၤ မွဲစယီၤသးအဖိခွါနီၣ် မွဲအယၤ, အဝဲဒၣ်စ့ဝဲသ့ၣ် မွဲမး, နသ့ၣ်မိၢ်စ့ယၤလၢစချဲအဒီယီၤ သံၣ်စရၤဧၢ, မၤဘျးထဲဒၣ်နသးစ့ ထီဒါပနၢ်ဂၢၢ် စမၤသးလၢကပနၤအုးဖၢလၢဖးနီၣ်, မၤစ့ၢ်ထီနခၣ်ဒါနဝဲအဖၢယီၤဘၣ်. အဝဲဒၣ်စ့ဝဲ, ယလီဘၣ်နသ့ၣ်တီဒီးယီၤ, မ်သ့ၣ်လၢအခၣ်ဒါဝဲအဖၢနီၣ်, ပထိးစၢၤဝဲနဂၤအံၤ ယလီဘၣ်နသ့ၣ်လၢအမွဲအတီၤ, လၢမီၢ်စံအလံယၤအနံၤသၣ် ထီမိၢ်ခိၣ်ကဘံးထးသး, သၢနံၣ်ဒဲးလါဃုဘ့ၣ်, ထီစသးဝံၣ်ဖးဒိၣ် အီထၢၣ်လၢထၢခၣ်ယၤနီၣ်, ပမုၢ်မံၤအီၤလၢနၤအဂၤလၢပအံၣ်စရ့လးပူၤသ့ၣ်အကျါတၢ်, စအမၢစံအလံယၤလ့လၢအီၤနဂၤအံၤ, အမၢလ့ဝဲန့ၣ်လၢပမုၢ်မံၤအီၤလၢ စၤရဖးဘၣ်စဲးလၢစဲဒၢးလဂၤအအီၤနီၣ်လီၤ. လၢမီၢ်စံအလံၡါအစိၤနီၣ်, ပခံထိစၢ်အၢ အီၤလၢနၤအဂၤလၢပအံၣ်စရ့လးပူၤသ့ၣ်အကျါတၢ်, စမၤစ့ၣ်ဝဲနဂၤအံၤ, မၤစ့ၣ်ထၢၣ်ဝဲန့ၣ် ပစံရအးပူၤစနၢ်အမၢၣ်လဂၤနီၣ်လီၤ. ပအိၣ်လၢသရိာ်ဖၢ နၢ်ဂၢၢ်စၢၤလၢဖးနီၣ်တၢ်, အသးထၢၣ်ထီလိာ်ဃဲတ့ၢ်တၢ်, ဂဲၤထၢၣ်နၢၤထၢၣ်ခွဲးအဝဲဒၣ်လၢဒိၣ်ဖၢလၢခီၣ်တၢ်, လ့သိးဝဲလၢခိၣ်လီၤလၢအမၤထၢၣ်အဒိၣ်လၢအလီၤအထိနၤနီၣ်, ဘိသိးအမိၢ်ခွဲးလၢခွဲးအဝဲဒၣ်လီၤ. မွဲလၢနၤတၢ်, အဝဲဒၣ်လဂၤ ခၢၣ်ဂၤထံးဝဲလၢအဝဲသ့ၣ်အသးကျါတၢ်, စဲးထၢၣ်ခွဲးဝဲဒၣ်လီၤ. ကစၢ်ယွၤစသးထိၣ်အပရၢလီၤ. ဖိဒါဘိအစၢမၢ စဘွါ လၢပျၢၤ ယဂဲၤတၢ်နဲၣ်လၢန့ၣ်ဘၣ်. ဖိသၣ်ဖိအဆၢအါ မူမူသးဘီမိၢ် မ့ၢ်ခူခိၣ်ဘှါလၢနဂံၢ်စိၤလီၤ. သံယၤ နၤသံယၤ စပှံစထဲလၢအါ ယဂဲၤစအိၣ်လၢနဘၣ်. မူမူဧၢ ယအဲၣ်နၤမူမူဧၢ နစတိၤစလီၤဂံၢ်ဘါ မွဲဝံယဂဲၤဘၣ်. မူမူဧၢ ယအဲၣ်နၤမူမူဧၢ နသးယၤန့ၢ်ယၤလုၢ်လၢ် မွဲဝံယစၢအါ ယသးကွံသးယၤလၢ နစၢအါ ယစ့ခိၣ်စ့တၢ်နၤ မူဧၢ။ ဖိသၣ်ဖိအဆၢမၢ မူမူသးဘီနီၢ် လုၢ်အဲၣ်လုၢ်အါယၤ ယစ့ဒ့ခါ သီလူန့ၢ်လူယၤ စဂံၢ်စဘွါလၢဖး ယဂဲၤတၢ်နဲၣ်လၢန့ၣ်ဘၣ်. မူမူဧၢ ယအဲၣ်နၤမူမူဧၢ နစတိၤစလီၤဂံၢ်ဘါ မွဲဝံယဂဲၤဘၣ်. မူမူဧၢ ယအဲၣ်နၤမူမူဧၢ နသးယၤန့ၢ်ယၤလုၢ်လၢ် မွဲဝံယစၢအါ ယသးကွံသးယၤလၢ နစၢအါ ယစ့ခိၣ်စ့တၢ်နၤ မူဧၢ။ မူမူဧၢ ယအဲၣ်နၤမူမူဧၢ နစတိၤစလီၤဂံၢ်ဘါ မွဲဝံယဂဲၤဘၣ်. မူမူဧၢ ယအဲၣ်နၤမူမူဧၢ နသးယၤန့ၢ်ယၤလုၢ်လၢ် မွဲဝံယစၢအါ ယသးကွံသးယၤလၢ နစၢအါ ယစ့ခိၣ်စ့တၢ်နၤ မူဧၢ။ ယသးကွံသးယၤလၢ နစၢအါ ယစ့ခိၣ်စ့တၢ်နၤ မူဧၢ။ ထၢဖူဝၢ် ပဖျိဘိၣ်ထီလိသံၣ်ဧၢ, ယၤ မၤဒ့ဝ့ၣ် တၢ်အီၣ်ချၢန့ၢ်ဘၣ်နသံၣ် ခၣ်ဖျိလၢ RVA အလၢခွ့လူ လၢအတရၤလၢပှဲၤယဲနီၣ်လီၤ. စ့ၢ်ကီးစံးတၢ်ဘၣ်စ့ၢ် ပထၢဖူဝၢ် RVA အခိၣ်အနၢ်လၢဖးဒဲး ပထၢဖူဝၢ် RC အစးအီၣ်ကီၢ်ထီလိနီၣ်လီၤ. စးဂဲၤလၢကနံၤအီၤ ယအဲၣ်ဒိးလီၤနီၣ် မ့ၢ်ဒၣ်ရှါမုၢ်နၢ်လီၤ. ပဖံးပဖုၣ်သံၣ် လၢဖျိအိၣ်လီၤယံၤယၤပၤ ဘိသိး ပကနၣ်ဂၢၢ်ဘၣ်ရှါမုၢ်နၢ် ကစၢ် ရှါလၢဖးယီၤနီၣ် အီၤဒဲးစဆီမီၣ် အီၤဒဲးစဖံးလၢ်ပၤ စကိၣ်ဘၣ်ကိၣ်တံ စသၢၣ်ဖးတၢ်ဆၣ် ဒဲး ဘိသိး ပကန့ၢ်ဘၣ်စမၤလိာ်မၤဒိးဂၢၢ်နီၣ် ပဖံးပဖုၣ်သံၣ်လၢဖျိအိၣ် အဝဲသံၣ်ဂၤတဲသီလူၤနဲၣ်ဂၢၼ်ပၢ်နီၤလီၤ. ပနီၣ်တၢ် ပပံၤပပူၤသံၣ် စဲအံၤဝဲ မၢဘၣ်လၢသၣ်ဂီၤနီၤဘၣ်ဂၢၼ်ကိၣ် ဂီၤနီၤဘိ စဲလၢသၣ်ဂီၤနီၤလဲၣ် အနီၢ်ဆၣ်သိၣ်လီထံး နီၤဘိထိၣ်ပူၤလံပူၤလဲၣ် မၢဘၣ်လၢသၣ်ဂီၤနီၤဘၣ်သိၣ်လီထံးထိၣ်ပူၤလံပူၤနီၤ ဂီၤဘၣ်လီၤ ထိၣ်စနၢ်လၢအမွဲထိၣ်မုၢ်နၤနီၤ မၢဘၣ်လၢဘၣ်အီၤလၢသ့ၣ်အူဘၢ ထိၣ်လၢကထၣ်နီၤ အခိၣ်ဘီစၢ်လီၤကီးလၢအခိၣ်ခွံအီၤနီၤ ထဲထီၣ်သိလၢအခိၣ်ဘီခၣ်ထံးနီၤ အဆီၣ်အီၤလၢအ့ အနီၢ်မၢဘၣ်လၢ အနီၢ်တၢ် ပပံၤပပူၤသံၣ် လၢစနၢ်စဲပပံၤသံၣ်လၢဖျိအိၣ်အၣ်စိအၣ်စၢဘၣ်နီၤ ဘၣ်ဝဲနီၤ ပစံးဆၢသံအ့ ပနီၢ်တၢ် အဝဲသံၣ်လီၤထဲအံၤဘၣ်ရှၣ် လီၤထဲဝဲအရှၣ်နီၤ ဝဲပယီၤ လၢဖျိအိၣ်လဲၣ် စဲလၢသၣ်ဂီၤနီၤ ထိၣ်သၣ်ဂီၤနီၤဂ့ၤအါလံ အနီၢ်ဆၣ်နီၤ မၤသးသၢကျိလီၤနီၤ ဘၣ်နဲ အလွံၢ်နီၤ သၢကျိလီၤတၢ်လၢလၢအံၤလၢကွံအါလံ ပနီၢ်တၢ် လၢကထၣ်နီၤရဲ မၢထိၣ်ကဘ့ၣ်လၢအဃံလၤသံလဲၣ် အနီၢ်ဆၣ်နီၤဘိ အီၤဒဲ စကိးဘၣ်ကိးသံလၢ အလုၢ်သံၣ်ချ့ဘၣ်နီၤ ဖဲထံဖဲသိ ကယဲၢ်သးထိၣ်ထီအလိၤနီၤ အနီၢ်ဆၣ်ဖဲထံဖဲသိနံၣ် ပနီၢ်ကၠီနီၤဘိ ကနံၣ်တၢ်လၢ လၢကထၣ်နီၤ လ့လၢသၣ်ဂီၤအီၤတၢ် လ့ချ့ကွံသၣ်ဂီၤနီၤ လ့အၣ်က့အံၤသၣ်ဂီၤနီၤ သၣ်ဂီၤနီၤဘိ အခၣ်ထံးနီၤဘိ ထိၣ်ဆၢလၢကထၣ်အစၢ်အံၤလီၤဒ်န့ၣ် တၢ်န့ၣ်ဂ့ၤ ယဲၢ်လီၤ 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 ကစ့ကစ့တၢ်လၢ သၣ်ဂီၤနီၤ အသးဘၣ်လၢဃိ လၢကထိၣ်ဆၢ လၢကထၣ်အစၢ်အံၤယီၤတၢ်လၢ အနီၢ်ဆၣ်ထိၣ်ဆၢဝဲတၢ်ဘၣ်နီၤ ပနီၢ်ကၠီနီၤဘိ လၢကထၣ်နီၤ ကိးကီၢ်ထိၣ်လၢဖး ဂၤတၢ်လၢ မၤမိၢ် သးဝံသးယၤ သးဝံသးထိၣ်လီၤဒ်န့ၣ် ပနီၢ်တၢ်လၢ အဃၢနံၣ်မးလၢသၣ်ဂီၤတၢ်လၢ သၣ်ဂီၤနီၤဘိ အီၤလီၤလၢအဒံးဒၢယိၤ ပနီၢ် ထနီၣ်နီၤ လၢကထၣ်နီၤ လ့ဒၣ်ခီလီၤလၢထိၣ်မုၢ်နၤနီၤ ထိၣ်မုၢ်နၤနီၤဘိ မၢဃံလၤစ့ နီၤဘိ သၣ်ဂီၤနီၤဘိ အလွံၢ်သၢကျိလီၤ လၢန့ၣ်အံၤမၢထိၣ်မုၢ်နၤနီၤဘိ နီၢ်ဆၣ်အံၤ အလွံၢ်နီၤဘိ မၤသးဘှါ လၢအံၤလၢကွံနၤန့ၣ် လ့ထိၣ်သၣ်ဂီၤလၢအယီၤတၢ်လၢ လၢကထၣ်နီၤ လ့အၣ်က့အံၤလၢထိၣ်မုၢ်နၤနီၤလီၤ ပနီၢ်ဘိ ထိၣ်မုၢ်နၤနီၤဘိ မၤခီ ထိၣ်သၣ်ဂီၤလီၤဒ်န့ၣ် အခၣ်ထံးနီၤ အံၤဝဲအ့ၣ် လၢန့ၣ်လၢ လၢကထၣ်နီၤ လုၢ်စၢၤချ့စၢၤ သံဘၣ်အယီၤတၢ် ထိၣ်မုၢ်နၤအသးလၢဖျိဘိ ထိၣ်မုၢ်နၤနီၤ ထိၣ်ဆၢ လၢကထၣ်အစၢ်အံၤဘိ လၢကထၣ်အံၤလၢ ထိၣ်မုၢ်နၤနီၤလီၤ ပနီၢ်တၢ်လၢ ကစၢ်ကလ့မံၤဂၤထိၣ်မုၢ်နၤ ဂီၤနီၤဘိဂၤထဲလဲၣ် လၢပျၢ်အံၤသၣ်ဂီၤနီၤဘိ အိ အနီၢ်ဆၣ်ဘၣ်လ့စ့ၢ်ပနီၣ်ပယီၤဒ်န့ၣ် စကစကဲအီၤကၠီနီၤဘိဂၤထဲလဲၣ် ချ့ဘၣ်ကၠီတၢ် အၣ်လီၤသး ထိၣ်သၣ်ဂီၤနီၤဘိ ထိၣ်သၣ်ဂီၤနၤနံၣ် ပနီၣ်အသိးနီၤဘိ သၣ်ဂီၤနၤနံၣ်အသိးနီၤ ထိၣ်မုၢ်နၤရဲနၤနံၣ်လၢကထၣ်နီၤ မ့ၢ်ဘၣ်လၢဘိ ကစၢ်ကဂၤမံၤဂၤအနီၢ်ဆၣ် ကစၢ်ကနီၤဘိ ထဲမံၤလဲၣ်လၢ သၣ်ဂီၤအီၤ စမၤသးပယီၤယဲၢ်လီၤယဲၢ်လီၤတၢ်လၢ လၢကထၣ်နီၤရဲ ဒၣ်လၢထိၣ်အုဂၤနီၤဘိ လီအၣ်က့အံၤဝဲလီၤပနီၣ် ပနီၣ်ကၠီနီၤဘိ လၢကထၣ်နီၤ အါန့ၣ် ထိၣ်မုၢ်နၤနီၤ အံၤထိၣ်အုဂၤအီၤတဘျုးဘ့ၣ် မ့ၢ်လၢအံၤထိၣ်အုဂၤအီၤတဘျုးဘ့ၣ်ကၠီတၢ် ထိၣ်အုဂၤနီၤ ချ့လီၤလိကစ့ၣ် ချ့လီၤလၢကစ့ၣ် ထိၣ်လၢကထၣ်ယီၤနီၤ လီအံၤသးဒ်ပစှၤလီၤ ကယဲၢ်သးထိၣ်ဒီးနီၤဘိ ဒုးကဲလီၤလၢအမၤလၢလံ ပနီၣ်ကၠီနီၤဘိ စချ့လိလၢလိလၢ ပစှၤနီၤ ပကစ့ၣ်လၢအထိၣ်ချ့လၢဒီးနီၤ နၢ်ဂၢၢ်တၢ်လၢ လၢခဲခါစချ့ယီၤနီၤ ထီဆိလၢထိၣ်သၣ်ဂီၤအီၤ ပနီၣ်ဘိ ထိၣ်သၣ်ဂီၤနီၤ အၣ်စၣ်လၢကထၣ် လၢကထၣ်နီၤဘိ မီၣ်ဘ့ၣ်ဝံၤလီၤဒ်န့ၣ် လၢန့ၣ်လၢခဲခါနီၤ ပစှၤလၢအဒၣ်ဘၣ် လၢကထၣ်လ့အံၤ ထိၣ်အုဂၤအခးထနီၤနီၤ ပစှၤဂၤထဲလီၤ ထိၣ်သၣ်ဂီၤဘိ ထိၣ်သၣ်ဂီၤသံယၤ ထိၣ်သၣ်ဂီၤလီၤလဲစ့ၣ် အဂ့ၢ်ယီၤကစၢ်ကစၢ်ကစၢ်တၢ်လၢ မ့ၢ်န့ၣ် ထိၣ်မုၢ်နၤကးအံၤ ထိၣ်အုဂၤစ့ၣ် လၢကထၣ်နီၤ အံၤကၠီနီၤဘိ ချ့ခွၣ် စးလီၤလၢထိၣ်သၣ်ဂီၤချ့ခွၣ်တၢ်လၢ ထိၣ်လၢအဘၣ်ကး နီၤဘိ ဘၣ်စ့ရီတီန့ၣ်စ့ၣ်နီၤ မနီၤလၢဘိ ထိၣ်ဖးချီ ထိၣ်ဖးချီနီၤဘိ ပယီၤကိးလၢ ကလိငဲၣ် မနီၤဒ်န့ၣ် အနီၢ်ဆၣ်သးနီၤ မိၢ်ခွါ 60 ကၠီနီၤ အနီၢ်ဆၣ်ဘၣ်ကး နီၤဘိစ့ၣ်နီၤ ပစ့ရီတီစ့ၣ် ပနီၣ်တၢ် သၣ်ဂီၤလၢ ချ့ခွၣ်ဘိ ပစှၤလၢအဒၣ်ဘၣ် လၢကထၣ်လီအံၤထိၣ်အုဂၤနီၤ ထိၣ်သးမွဲ လၢကထၣ်နီၤ အံၤထိၣ်အနီၣ်အယီၤ ယဒၣ်ဘၣ်ပနီၣ်ပယီၤပနီၣ်လီၤဒ်န့ၣ် ဘၣ်ဆၣ်လၢ စစ့ရီခွၣ်ယီၤနီၤ ယဲၢ်လၢခဲထၢၣ်နီၤဘိ စမၤနီၤအီၤလၢလၢကထၣ်အလီၢ် ပနီၣ်ကၠီနီၤဘိ ထီမွဲ ထိၣ်သၣ်ဂီၤသံယၤလၢ လၢကထၣ်နီၤ အံၤဘိနီၢ်ဆၣ်တၢ်လၢဘိ အနီၢ်ဆၣ်ခုၣ်နီၤဘိ လၢကထၣ်နီၤ အဝဲ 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 စချ့လၢ ထိၣ်သၣ်ဂီၤ ဂၢၢ်ကိး အဝဲ အဝဲ အဝဲယီၤနီၤ ပဖျိသံၣ်နၢ်ဂၢၢ်လဲၣ်လၢ အလုၢ်နီၤဘိန့ၣ် ကဲထီၣ်လဲၣ်လၢ ခုၣ်နီၤဘိစ့ၣ်နီၤ လၢကထၣ်နီၤ ပနီၣ်တၢ်ဘိ ထိၣ်ဖးချီနီၤဘိအမွဲ ပစ့ရီခွၣ် သိးနီၤ နီၢ်ဆၣ်စ့ရီမလၢဘိ ထိၣ်လၢကထၣ်ဧၢ နၤယီၤနလီအံၤ နီၤဘိထိၣ်အုဂၤ နနိနမၤကဘ့ၣ်ကါအ့ၣ် အီၣ်အါဘ့ၣ်ယီနီၣ်ဘိ စၢလီၤလၢမုၢ်ကနံၤယီၤလဲၣ် စၢလီၤလၢနခိၣ်ခွံ နခးလၢအခၣ်ထံး ထဲထီလီၤသိလၢနခိၣ်ဘီအခၣ်ထံးထနီၣ်နီၣ်လဲၣ် ထီနဆီၣ်အီၤလၢနဆိလၢနဂ့ၢ် ဝဲပပျိမုၣ်ကထီလိ ကဖီဒံဖီဒါ ကမၤန့ၢ်ဖံးကဲ ကၣ်ကအါကွံ ကကဲထၣ်ပၢ်လၢအဘိၣ်ဃူသးထီၣ် အီၣ်စီအီၣ်မါ ဒဲအီၣ်လါအီၣ်ဖၣ် ဒဲကမှဲပၢ်လၢဖးလၢ အဒူၣ်ထၣ်ထီၣ်ထၣ် ကဲခိၣ်ကဲနၢ် လ့ထီစိလၢထံၣ်ယဲခၣ်ယဲ လ့စိလၢစဂံစဘွါကသံၣ်ဂၢ် မွဲကကဲထၣ်ပၢ်လၢအအဲၣ် လိၣ်လၢဘျ့ အဲၣ်ထးထံး ယဲၢ်တ့ၢ်ယဲၢ်ဝၣ် ခါဘျ့ကိးယၤဒ်လၢသ့ၣ်. အိုက်ကွီဘၣ်ပခိၣ်နၢ်စၢဖု ထီၣ်ပှဲၤထံသိထီၣ်အလိၣ်သံၣ်ဧၢ, အထီၣ်ဘိယီၤ ထါဝဲဒၣ်ယိာ်လၢ မ့ၢ်ဃူသးပျၢ် မုၣ်ခွါလၢအအီၣ်အနုၢ်အစရါလၢအခဲယိာ်အကၠီ မုၢ်ကနွံယီၤအဂၤ ယဲၢ်ဒိၣ်ရါလၢန့ၣ်အံၤဘၣ်ပခိၣ်နၢ်စၢဖုသံနီၤ. လၢခါပယၢ်မုၢ်ဘုသံဘၢ မ့ၢ်ဃူသးပျၢ်လဂၤမှဲဝံၤ လုၢ်ဒူၣ်ဒီးအမါအဂ့ၢ်အကၠီနီၤလီၤ. လုၢ်ဒူၣ်ဒီးအမါနီၤ လၢ နွံ 1915 န့ၣ် လါ နိၣ်ဝ့ဘၢၣ် 29 သၢၼ်အိ အမိၢ်မိၢ် အီၣ်ဖျါန့ၢ်အဝ့ၢ်လၢဝ့ၢ်မၢၼ်းဒု ကိၣ်ဒၢၼ်အလၢ်နီၣ်လီၤ. အူတ့ၢ်ဒဲ ဒေါ်စုအဖိမုၣ်မွဲဝ့ၢ်နီၣ်လီၤ. အမိၢ်မိၢ်ဒေါ်စုနီၣ် ဝ့ၢ်မၢၼ်းဒုမုၣ်မွဲဝ့ၢ်တၢ် လၢစလူးစချဲအလၢ်မၢ လူၣ်ချဲသံဝဲဒၣ်ဒူဒူန့ၣ်အကၠီ သးကမျၢၢ်သံအကျါ အမ့ၢ်ဃူဝ့ၢ် စသ့ၣ်ယၤနါသံအီၣ်အါ ဝ့ၢ်မၢၼ်းဒုမုၣ်လဂၤမွဲဝ့ၢ်နီၣ်လီၤ. ဒီးအမါအမိၢ်အဖါနီၣ် လၢထံဂဲၤခါဂဲၤအစဂဲၤဝါဘၢ စကျၢၢ်စၢၢ်ခိၣ်မဲခိၣ်ဘၣ်အဝ့ၢ်တၢ် အဝ့ၢ်သံ အစန့ၢ်သးလၢဖးသံယိ အီၣ်ဆၢလၢထဲလၢဒီးအမါအီၤ ပလီၢ်န့ၢ်ဝ့ၢ်ဒၣ်နီၣ်လီၤ. ဒီးအမါ ကဲထၢၣ် ပၢ်အကွံဖျီၣ်ထၢၣ်လံာ်လၢ်စှၤမုၢ်အခံ လၢအလံာ်လၢ်သံဖၢ စချဲလံာ်ဖျိ အလၢဆၢအအါဂၤဂၤ ကွံဖျီၣ်ထၢၣ်ဝ့ၢ်နၢအဂဲၤနီၣ် မွဲဝ့ၢ်န့ၢ်ထၢၣ်ဘၣ် စန့ၢ်သးလၢအမိၢ်မိၢ်အီၤ ပလီၢ်န့ၢ်ဝ့ၢ်ဒၣ်တဆၢနီၣ်လီၤ. ဒီးအမါယိ လၢဝ့ၢ်မၢၼ်းဒု ABM ပမုၢ်သံအစမါလိၤလၢမၢ စမါလိၤခွံဖုဖျီဝ့ၢ်ဒၣ်နီၣ်လီၤ. လၢခဲ သုးထၢၣ်ဒဲ 10ဖုအစမါလိၤလၢစရၢဖးဒိၣ် အူယၤစး စမါလိၤလၢ National ဗဟိုစမါလိၤလၢဖၢနီၣ်လီၤ. စရၢဖးဒိၣ်အူယၤစးနီၣ် မွဲဝ့ၢ် ပၢ်အဘၣ်မါထုံသံအသးလၢ ဗိုလ်ချုပ်အောင်ဆန်းသံကၠၢကၠၢနီၣ်လီၤ. နွံ 1935 န့ၣ်နီၣ် ဝ့ၢ်မၢၼ်းဒု အုဘဇၢ ဘျၢကိၣ်ဒူလၢမၢ စမါလိၤလံာ်လၢ်ဂီဝ့ၢ်ဂီ နွံ 1935 န့ၣ်ဒဲ 37 န့ၣ်အကျါနီၣ် ဆၢထၢၣ်စမါလိၤလၢဝ့ၢ်တခိ ဘျၢကိၣ်ဒူလၢနီၣ်လီၤ. ထၢၣ်စမါလိၤလၢဝ့ၢ်တခိအခံ နွံ 1936 န့ၣ်နီၣ် စမါလိၤပူၤသံ စတုထၢၣ်အၣ်ကံအခွင့်အရ ပကလီလၢပယၢ်လခီပူၤ ကျောင်းသားသပိတ် ကဲထၢၣ်ဝ့ၢ်တၢ် စးအဂဲၤအဖၢမၢယိ ဒီးအမါလ့ခိၣ်လ့နၢ်အံၤ စမါလိၤပူၤသံနီၣ်လီၤ. အနီၢ်ဂီနီၣ် နွံ 1936 န့ၣ် လါမ့ၤ 8 သၢၼ်နီၣ် ခၢၣ်ပယၢ်ထၢခၢၣ်ယၤ စမါလိၤပူၤသံအစဒၣ်လၢဟိဘၢစ့ လူထုဒီးအမါ အမ့ၢ်ဃူဝ့ၢ်ဒၣ်နီၣ်လီၤ. ထၢၣ်စမါလိၤလၢဝ့ၢ်တခိ ဘျၢကိၣ်ဒူအခံ စချဲပျၢ လၢပယၢ်လခီပူၤ စကားပြောပြိုင်ပွဲဘၢ ဒီးအမါန့ၢ်ဘၣ်ခိၣ်ဖးနီၣ်လီၤ. ဒီးအမါနီၣ် ကကွံလံာ်လၢ်အဂၤ အသးဆၢလၢအဝ့ၢ်ဒၣ်တၢ် နွံ 1938 န့ၣ်နီၣ် ကွံဖျီၣ်ထၢၣ်လံာ်လၢ်အဂုာ်ခိၣ်မွဲဝ့ၢ် ခၢၣ်ပယၢ်ဖၢ စတုထၢၣ်တုၤလၢ စစ့ရၢၣ်အဂဲၤနီၣ်လီၤ. လံာ်လၢ်အခၢၣ်ထံးနီၣ် Morris College ကွံဖျီၣ်ထၢၣ်ထၢၣ်ဝ့ၢ်လၢခူလါဘှါတၢ် အဝ့ၢ် ထုးဖျီၣ်ထၢၣ်န့ၣ်အခီပညီလၢ ပယၢ်လံာ်လၢ်နီၣ်လီၤ. ဒီးအမါအစထိဆူနီၣ် ပၢ်အဖီၣ်ခူလါဘှါလံာ်လၢ်လၢသ့ဘၣ် ခၢၣ်ပယၢ်ပူၤသံ မွဲဖီၣ်ဝ့ၢ်ကန့ၢ်အဂၤတၢ် လံာ်လၢ်ဘၢ စးအဂဲၤအဖၢလၢဖးသံနီၣ် အခီပညီအီၣ်ဒူၣ်မးဒံးအကၠီ လၢဒီးအမါကွံဖျီၣ်ထၢၣ်လံာ်လၢ်အဂုာ်ခိၣ်လၢဘျၢမၢ ပၢ်ကမျၢၢ်သံသ့ၣ်ယၤအဝ့ၢ် အါအါဂီၢ်ဂီၢ်ယိနီၣ်လီၤ. နွံ 1939 န့ၣ်နီၣ် ဒီးအမါ တၢ်ယံၤတၢ်ဃၢ်လၢအူလၢ်ဂီ နွံ 1940 နီၣ် ကွံထုးဖျီၣ်ထၢၣ်န့ၣ်လံာ်လၢ် နံၤဘ့ၣ်လၢဘ့ၣ်မွဲဝ့ၢ် စန္ဒမလာ လံာ်လၢ်နီၣ်လီၤ. အၢၣ်ကွံဘၣ်ပခိၣ်နၢ်စဘူၣ်သံဧၢ, ဒီးအမါကွံဖျီၣ်ထၢၣ်အလံာ်လၢ်ယိဂီ ဂၢၢ်ခိၣ်ထၢဘယၤ စဒုးစခါကဲထၢၣ်နံၤဘျၢလၢဘျၢ ဂဲၤထီၣ်ဝ့ၢ်လၢဝ့ၢ်မၢၼ်းဒုတၢ် ဒီးအမါသံ ဘၣ်စဲးအီၣ်ဒုအသးလၢ စဒုစယၢၣ်အီၣ်အလၢ်ဂီ ဆၢကွံထုးထၢၣ်အလံာ်လၢ်နီၣ်လီၤ. စးထၢၣ်လၢနွံ 1945 န့ၣ်ဒဲ 46 န့ၣ်နီၣ် သးကမျၢၢ်ကၠၢနဲသံ သးကမျၢၢ်စပရၢသံ ထုးထၢၣ်ဝ့ၢ်ဂီ လၢခဲ ဆၢကွံဖျီၣ်ထၢၣ် ထံဂဲၤခါဂဲၤလၢဖးသံယိနီၣ်လီၤ. လၢသးကမျၢၢ်ကၠၢနဲ သးကမျၢၢ်စပရၢဘၢ ဖံးဂဲၤဖံးဘၣ်အံၤ ဖဆပလကရၢသံ လံာ်လၢ်ကွံဖျီၣ်ထၢၣ်ဝ့ၢ်နီၣ်လီၤ. ခၢၣ်ပယၢ်စပျီဖျ့ၣ်န့ၣ်ဂီ သးကမျၢၢ်ကၠၢနဲ သးကမျၢၢ်စပရၢသံနီၣ် အီၣ်ဂၢၢ်ခၢၣ်အံၤဝ့ၢ်လၢ သးကမျၢၢ်သံအဂၤအကၠီ ပၢ်အပၢထံကၢ်ခိၣ်နၢ်သံ အစမါဒုမါဒါ ဘၣ်ထုးဝ့ၢ်ဒၣ် ဒူဒူဒ့နီၣ်လီၤ. နေ 1946 နေနော် ဒေါ်အမာသီ ရှားခမျၢၣ်ဂျာနယ် ရှားခမျၢၣ် စပရၢ အစဖိတ်စမားလၢ် ဘၣ်ထုတ်မၤဂၢ်ဂေါင်ဂၢ်ဆါဝဲဒၣ် အစဖိတ်စမား ဘၣ်အီၣ်ဖျါထုတ်ဝဲဒၣ်ဂေါင် အဝါသးဘီၣ် အူလှၢ် ဘၣ်ထုံးဖောင်အသးယိာ်နီၣ်လီၤ. အဲၣ်ကွံဘၣ်ပခိၣ်နၢ်စဘူၣ်သံၣ်ဧၢ, ဒေါ်အမာလဂၤ အစဖိတ်စမားလၢ်သံ ဘၣ်ထုတ်မၤဂၢ်ဂေါင်ဂၢ်ဆါခွဲးဝဲဒၣ်ဒဲး အဝါသးဘီၣ် ဘၣ်ထုံးဖောင်အသးလၢ်နၢ် သၢလၢ်ဂေါင်သးလၢ်ဖျီ လၢကၢၢ်ထၢၣ်ဘၣ်ဂေါင် ဆၢကွံဖျီထၢၣ် ခၢၣ်တရူးကွန်မြူနစ်စပျၢအဂဲၢ်သံၣ်နီၣ်လီၤ. လၢနေ 1950 လါအီးဂၢၢ် 1 သၢနီၣ် ရှားခမျၢၣ်ဂျာနယ် ထုတ်ဖျီထၢၣ်ဒဲးန့ၢ်ဝဲဂေါင် လါနိၣ်ဝ့ဘၢၣ် 1 သၢနီၣ် ရှားခမျၢၣ်စပရၢ ထုတ်ဖျီထၢၣ်ဒဲးန့ၢ်ဝဲဒၣ်ယိာ်နီၣ်လီၤ. လၢရှားခမျၢၣ်စပရၢဖၢ လၢ 16 စဃၢ အခိၣ်တၢၣ်အဝံၤလံလၢ် ထုတ်ဖျီထၢၣ်ကွံာ်ဝဲဒၣ်နီၣ်လီၤ. အဲၣ်ကွံဘၣ်ပခိၣ်နၢ်စဘူၣ်သံၣ်ဧၢ, လုၢ်ဒူၣ်ဒေါ်အမာယိ မွဲဝဲပမုၢ်လဂၤလၢ်နၢ် လၢအီၣ်ကံၢ်ထၢၣ်ဘၣ် သၢဆံသးဆးဂေါင် ခၢၣ်ပယၢ်ရှားခမျၢၣ်သံၣ်အဂၤ ခုၣ်ဂဲၢ်ခုၣ်ဘၣ်အံၤဝဲလၢ အစကွဲလံလၢ်ဘၢသံၣ် ဒူဒူအအါဒဲးနီၣ်လီၤ. မွဲစနီၣ် လၢခၢၣ်ပယၢ်မ့ၢ်ဟူသၣ်ဖျီပမုၢ်သံၣ်ဘၢ ပၢ်ဝံၤလဂၤအကၠီ ပဖံးသံၣ်ယၤစုအံၤဘၣ်ပခိၣ်နၢ်စဘူၣ်သံၣ်ဘိယီၤသုနီၣ်လီၤ. လၢထံဂဲၢ်ခၢၣ်ဂဲၢ်ဘၢ အဝဲအစဆၢကျုးစုအဝံၤဘိသံလၢ်နီၣ် လၢခဲမုၢ်နွံ ပကဆၢရၤလၢန့ၢ်အံၤဘၣ်ပခိၣ်နၢ်စဘူၣ်သံၣ်အကၠီ လုၢ်ဒူၣ်ဒေါ်အမာအဂဲၢ် အခိၣ်ခိၣ်နၢ်လၢ စမုၢ်လၢ်သးကွံဘၢ ကိးဒံကိးဂၤလၢ်စ့ၢ်န့ၣ် ပခိၣ်နၢ်စဘူၣ်သံၣ်ထီအလိၤ မွဲန့ၢ်ဘၣ်ကစၢ်ယွၤအစဆိဂံၢ်ဆိဘှါ အစိၤစိၤအတၢ်တၢ်လၢ်စ့ၢ်. ယၤယမွဲဖျိသးဘၣ်လဂၤ နၤနမွဲဖျိမုၢ်နၢ်ခံလၢ် တၢ်လၢဃိဘၣ်အဲၣ်စၢ်လိာ်သး ဂဲၤခၢၣ်စၢ်အဲၣ်ဖျိထဲလၢန့ၣ်ဘၣ် နစ့လၢနအဲၣ်ဘၣ်ယၤ ယၤယနၢ်ထီၣ်ဆၢထဲနၤ ပၢ်ဟူဂၤလီၤအမံၤလၢနၤ ပစၢ်အဲၣ်လၢဖးလၢန့ၣ်ဘၣ် စၢ်အဲၣ်စၢ်ကွံအံၤမွဲအီၤနီၣ် စၢ်ကါစၢ်ဂဲၤပကခဲဖျါ စံးထီၣ်ဒံးလၢပၢ်လၢအီၤလၢ်နဲ စၢ်သးအိၣ်လၢအီၤနဲဘျဲ စၢ်အဲၣ်လၢဃိပတိၢ်နံၤယၤ လၢသွံၣ်ဃၢလၢယၤဃၢလီၤ မ့ၢ်ခိၣ်ခိၣ်ဝါထီၣ်ပသံၣ်ပဆါ ပကအဲၣ်လိာ်သး ယၤ ယမွဲဖျိသးဘၣ်လဂၤ နၤနမွဲဖျိမုၢ်နၢ်ခံလၢ် တၢ်လၢဃိဘၣ်အဲၣ်စၢ်လိာ်သး ဂဲၤခၢၣ်စၢ်အဲၣ်ဖျိထဲလၢန့ၣ်ဘၣ် နစ့လၢနအဲၣ်ဘၣ်ယၤ ယၤယနၢ်ထီၣ်ဆၢထဲနၤ ပၢ်ဟူဂၤလီၤအမံၤလၢနၤ ပစၢ်အဲၣ်လၢဖးလၢန့ၣ်ဘၣ် စၢ်အဲၣ်စၢ်ကွံအံၤမွဲအီၤနီၣ် မုၢ်တနံၤယီၤအဂၤ ပစၢၢ်ဃိထံၣ်ဃိဒီးနီၣ် မွဲဝံၤဒၣ်ထုယီၤလီၤ. အဲၣ်ကွံဘၣ်ထီၣ်ဘှဲၣ်ထံသိးထီအလိၤ မွဲနသံၣ်လီၤကွံထၢၣ်မၤဝံၤဘၣ် ကစၢ်ယွၤအစဆိဂံၢ်ဆိဘှါ အစၢ်အဲၣ်စၢ်ကွံ အစမုၢ်စဆူၣ် ကိးဒံကိးဂၤလၢ်စ့ၢ်န့ၣ်.